ມາຈ້າພີ່ນ້ອງ ໄດ້ເວລາກິນເຂົ້ານຳກັນລະຄ່ະ. ໃຫ້ທາຍວ່າໝົກອີ່ຫຍັງ? ເອົາ ໂພສຮູບຖາມໄປແລ້ວເທື່ອໜຶ່ງ. ນີ້ ເຄີຍກິນບໍ່ຈ້າ? ເຄີຍກິນບໍ່? ໝົກຮວກຈ້າພີ່ນ້ອງ ໝົກຮວກ you know ໝົກຮວກ. ພາສາອັງກິດເອີ້ນຫຍັງລະ? Baby frogs ບໍ? ເຄີຍເວົ້າ baby frogs ອີ່ຫຼີເດ້ພີ່ນ້ອງ ເວົ້າກັບຜົວແໝ່. ແຊບ ຊອບ. ນີ້ ໝົກຮວກ ໃສ່ລູກໂດດລົງໄປເພີ່ມຄວາມເຜັດ. ສົ່ງຄືນ້ຳອອກມາຫຼາຍໆ ເປັນອີ່ຫຍັງ? ເຈ້ຍໜຶ້ງ ເຈ້ຍບໍ່ໄດ້ເອົາໄປຕັ້ງເຕົາຖ່ານໄວ້ຈ້າພີ່ນ້ອງ. ຄັນເອົາໄປຕັ້ງເຕົາຖ່ານມັນຊິແຂນໆເນາະ. ໂອເຄ ລອບໃໝ່ຈັ່ງຕັ້ງເຕົາຖ່ານລະກັນ. ປາດ ໝົກຮວກຄຳໂປມໆ. ໃສ່ເທິງຜັກອີ່ຕູ່ ໃສ່ເທິງຜັກກະແຍງຈ້າພີ່ນ້ອງ. ເອົາ ມາ ລູກໂດດໜ່ວຍດຽວພໍ.